ဝႃႈၼၼ် လူဝ်ႇၸၢင်ႈတူၵ်းလင် ၵၼ်တူၺ်းၼႆႉ ဢၼ်ၼၼ်ႉ ၵေႃႈၸၢင်ႈၼႃႇလႄႈပႆ ပေႃးသုင်ပၼ်ႇ ပေႃးဝႃႈပၼ်ႇပႆလႄႈ တၢင်းၵိၼ်လႄႈ ပၢင်ပၼ်ႇ ၶွင်ပႆႇတူၺ်းၼႆႉ ၵႂၢမ်းဢၵျၢင်ႉတူၺ်းတူၺ်းၼႃႇ ၶီႇလုင်ႇၵမ်ႇမႃႇမႃးႁေ ၸိူဝ်းၼႆႉ လုင်ႇၼမ်ၼႃႇ တူၺ်းၵႂၢမ်းဢသၢၵ်ႈ ၼႆႉ ၽူႈယၢင်ႇသတိ ၶွင်ၸဝ်ႈတူၵ်းပၢၼ် တူၺ်းၼႆႉ လၢႆးမၼ်းၸႂ်ႈသြႃႇမႃးႁေႃး သြႃႇတူၵ်းတႄႉဢမ်ႇလူဝ်ႇ မႃးမီးသဵင်လႄႈ မႄးတႄႉ လုင်းငႃးသီႇသီႇယႃႇ ၽႃႇလႃႇမႃးဝႆႉၼႃႇ ပဵၼ်သထႃးပေႃးပီႈၼွင်ႉၸဝ်ႈၼႃႇ ၶီႈၶူပ်ႇ တၵ်ႉသႃၶႃႇထႃႇ တၵ်ႉထႃႇမႃးၶႃႈ ထႃႇမႃးၶႃႈလႄႈ ထႃႇယႃႇလႄႈ ထႃႇလႃႇပႆၸိူင်ႉၼႆ ဢိၼ်ႇၼႃႇ ၸိူင်ႉၼၼ် လုင်းၼၢင်းပႆ ၸိူင်ႉၼၼ် လုင်းၼၢင်းတုင်းၵီႇ ၼၢင်းတုင်းၵီႇ ၼၢင်းၽွင်ၼႆႉ ဢိၼ်ႇၼႃႇ မႃးႁၼ်ၸၼ်ၼႆ သူင်ႇမႃးႁၼ်ၸၼ်ၼႃႇ တူၺ်းၸွမ်းၽူႈၵၼ် ဢိၵ်ႇသွင်ဝႃႈ ႁူဝ်ၸေႇၼႃႇ ထေႇရမေႇၼႃႇ ၼႃႇ ၽိတ်ႉတၼေႇ လုင်းၼၢင်း ပေႃးပီႈ တီႈပႃးမီးတၼ်းသိုပ်ႇၼႃႇၶႃႈမေႃႈ။ ၸိူင်ႉၼႆ တႄႉတႄႉ မၢႆၵၢဝ်ႇ မီးတူၺ်းၼႆႉတႄႉ ဢေႃႇတီႇၼေးသျိၼ်း ဝၢႆးၵေႃႈ ၵႄႇၸပီႇပၼ်ႇ သြႃႇတႄႉ ပႆႇတီႈၼႆႈ ဢိၼ်ႇၼႃႇ တူဝ် ၵႂၢမ်းမႃးၵႅင်ႇတူဝ် တီႈၶေႃႈတဵင်ၼႆႉ ဢိၼ်ႇသြႃႇၵိၼ်ႇ လႄႈ သြႃႇတူၼ်ႈ တဵင်ၵႄႈဢိၼ်ႇၼႃႇ ဢိၵ်ႇၸုၵိၼ်ႇသႃႇ ဢႁိမႃႇဝၼီႇၼႃႇ ဢမၢဝ်ႇ ဢႁိတၵ်ႉပီႇမႃႇႁႅမ်ႇ မၼ်းဝႃႈ ၵိၼ်တၵ်ႉပီႇမႃႇႁႅမ်ႇ ၸိူင်ႉၼႆ ၼႆႉပီႈၼႆႉ တႄႉပႆႇတီႈၼႃႇ ဢငိၼ်းၼႃႇ ဢမၢဝ်ႇ ဢိၵ်ႇသဵၼ်ႈၼႆႉၼၼ်ႉၼႃႇ မႄႈဢူၺ်းၶိတ်ႉသၵ်ႉၼႆႉ တူဝ်တၵႃႇ ဢၼ်ၼႆႉၵေႃႈ မီးတႄႉဝႃႈ ပႃႇယႃႇ ဢထႄႉၼႆႉ တေၸွင်ႇၵၢၼ်ၵူၼ်းဢမ်ႇလူဝ်ႇၸႃႉၼႃႇ ဢိၵ်ႇၸုၵိၼ်ႇၼႃႇပႄႇ မၢႆၼႆႉ တေဢဝ်ပႆ တေၸွင်ႇတူဝ်ၸုၵိၼ်ႇၼႃႇမႃး ဢီႈလၵ်းလီ ထုၵ်ႇလီၼႆႉ ဢႁိၼိုင်ႈၼွင်ႉၵေႃႈ ဢမ်ႇသႄႉလူင်းၼႆႉၼႃႇ ဢိၵ်ႇသိသတိၼႆႉၼႃႇ ၼႆႉပဵၼ်ၼႆယဝ်ႉၼေႃႈ။ ၸိူင်ႉၼႆ ဢမႃးတူၺ်းၵႃႈ ၶီႈႁဵၼ်းၼႆႉ ၸိူင်ႉၼႆၵေႃႈ ယင်းမေႃ တေႃႇယင်းၵိၼ်ႁဵၼ်းၶူၼ်းလီၼႆႉ ပေႃးၶတ်းၶွင်တူၺ်းလႆႈ ၵိၼ်တႄႉၼႃႇ ၶွင်ၵိၼ်ႁဵၼ်းၼႆႉၼႃႇ ဢမႃးတူၺ်းၵႃႈ ၶွင်ၵိၼ်ႁဵၼ်းၶွင်သင်လႄႈ တူဝ်တၢင်းၼႆႉ ႁဵတ်းဢဝ်ၼႆႉ သြႃႇယိင်းလႄႈ သြႃႇတွၼ်ႈ တေႃႇလႆႈယိင်းသၵ်ႉၼႃႇ မႄႈပဵၼ်လဵင်ႉ ဢီႈမၼ်းၼႆႉၼႃႇ တေႃႇၽူႈလၢႆၼွင်ႉမႃး လွၼ်ႉလူင်းၼႆႉ ႁဝ်းၶႃႈယိင်းယိင်း ၶႃႈဢဝ်ၼၢင်းမူတ်းတေႃႇ တေႃႇ ဢီႈသၵ်ႉၶႃႈၼႆႉ တီႈသွၼ်ၽႃႇၽႃႇၼႆႉ တီႈၼႆႈ တေႃႇထိုင်ဝႃႈ သၢမ်ၼႆႉ ၶႃႈၼႆႉၼႃႇ သူဝ်ႇလႃႇဝႆႉ တေၵိတ်ႉသႂ်ႇ တႃႇဝၼ်းၼႆႉ တေလႆႈ ဢီႇသီႇ တေ သီႇသီႇ ၽူႈတၢင်းၼႃႈ ၶုၼ်တေႃးၼႆႉၼႃႇ မီးထိုင်ၵႃႈၼႆႈၼႃႇ တူဝ်ၶုၼ်တေႃးၼႆႉၼႃႇ သူဝ်ႇလႃႇ လႄႈ တေထိုင်ၵႃႈၼႆႈ ၼႃႇ သူဝ်ႇလႃႇပႄႇ ယႃႇဢိင်ၼႃႇ ပေႃးပီႈသုင်သုင်မႃး တီႈၵူၺ်းၶႃႈ လႄႈ ၵေႃႈ လူင်းမႃးလႄႈ သွင်ၼႆႉ ယဝ်ႉ လႄႈ သွင်ၼႆႉ လႄႈ သွင်ၼႆႉ ယႃႇမေႃ လႄႈ ၵေႃႈ တေပဵၼ်မႃး လႄႈ တူၺ်းသွင်ၼႆႉ လႄႈ သွင်ၼႆႉ ၵႃႈလႄႈ ထူပ်း တူဝ်တႄႉ ပႅတ်ႉထရီႇ ပႅတ်ႉထရီႇ ယွင်ႈၵႄႈ ၼႆႉၼႃႇ ပႅတ်ႉထရီႇပႄႇ ၸထုင်ႇဢႃးတႄႉ ၼႆႉၼႃႇ မေႃၵႄႈယႃႈဢၼ်ၼၼ်ႉၼႆႉ ယႃႈဢၼ်ၼၼ်ႉ သုင်ဢဝ်ၼႆႉ မေႃလႄႈ ဢမၢၼ်ႇၵေႃႈ ၵိုတ်းၶႃႈ ဢၼ်ၼၼ်ႉ တုမ်ႇလူင်းၵေႃႈ ၼႆႉၼႃႇ ၾႄႇလီႇသီႇတီႇ ဢၵျီႇတႄႉမေႃ ၼႆႉၼႃႇ ဢၵူဝ်ၵေႃႈ ၵတ်းတီႈၼႆႈ မီးထုင်ႉလႄႈ ၼႆႉ ၶွင်ၼႆႉ မီးၵေႃႈ ယႂ်ႇမႃး တႄႉ ၵတ်းၵႄႈလႄႈ ၼႆႉၼႃႇ တေပဵၼ်သွင်သၼီႇ လႄႈ မီးၵတ်းၵႄႈလႄႈ သီႇသီႇၵေႃႈ တႃႇဝၼ်းၼႆႉ တေမီးတီႈၶုၼ်တေႃးၼႆႉ တေၵႄႈလႄႈ ၸိူဝ်းၼၼ်ႉ ပေႃးတီႈဝၼ်းၵႄႈထပ်း တေၵႄႈတူၺ်းလႃႈၵႄႈ တီႈၸႂ်ႁၢင်ႈၼၼ်ႉ ၵႄႈပူၼ်ႉၼႆႉ တီႈ ဢဵမ်ႇဝႆႉတႃႇ တီႈသမ်ႇလၢႆႇ ဢဵမ်ႇဝႆႉတႃႇ လွင်ႈပဵၼ် ၵီႇလူဝ်ႇသွမ်းၼႆႉ တဵင်သွင်ၵႂႃႇၶွင်မၼ်း၊ ၵီႇလူဝ်ႇသွမ်း ၵီႇလူဝ်ႇယႅၼ်ႇၼႆႉ တဵင်သွင်ၵႂႃႇမၼ်းၼႃႇ။ တီႈတႄႉ သုင်မႃးသႃႇ တီႈၵိတ်ႉတူဝ်ၵႃႈၵီႈၼႃႇ ၵီႈလႄႈၽေႃႈ တူဝ်တႄႉ ၵေႃႇမတီႇၼႆႉ ဢီႇသီႇၸုၵ်းၸုၵ်းၼႃႇ ၶႃႈသွင်ၵႃႈသုင်ပႅတ်ႈမႃး တူၺ်းၸူးၸိူင်ႉၼၼ် တူဝ်တီႈႁၢင်ႈၸႂ်ၼႆႉ မၼ်းၼႃႇ ဢပဵၼ်ၼၼ်ႉ ဢပဵၼ်ၸဝ်ႈထွၵ်ႈၼၼ်ႉ တေၵိၼ်ပႅတ်ႈႁေလၢႆ၊ ဢပဵၼ်ၼၢႆးလူၺ်ႈၼၼ်ႉ ၵိၼ်ပႅတ်ႈလႄႈ ၼၼ်ႉ ၵိၼ်ပႅတ်ႈႁေၸိူင်ႉၼၼ် တူဝ် လႄႈ ၶႅၼ်းၼႃႇၵူၼ်းပီ ၵိၼ်ႁၢင်ႈလၢႆလူၺ်ႈႁိ ၵိၼ်ႁွင်ႈလၢႆႁိ ၸိူင်ႉၼၼ် တူဝ် သူဝ်ႇလႃႇ တေၵိၼ်သႂ်ႇၼေႃႈ တူဝ်တေ ၵိၼ်ပူႇလၢင်ႇၼႆႉ ဢပဵၼ်တၢင်းလႂ်ၵေႃႈမီး ထုၵ်ႇၼႃႇ မၢႆပၼ်ၼိုင်ႈၸိူဝ်း တူဝ်တႄႉ ၵဵဝ်ႇမၢင်ၼႆႉၵေႃႈလႆႈ ဢိင်တႄႉ သုင်တႄႉ သုင်ၵႂႃႇ ဢိင်တႄႉဝႃႈတေႃႇ တီႈပူႇလႄႇ သုင်ဢဝ်မႃးပဵၼ်ၼႃႇ ၵမ်ႈၽွင်ႈ ၵူၼ်းၵဵၼ်ႇ ပၼ်ယိူဝ်ႈသႂ်ႇပဵၼ် ၶွင်သဝ်း ႁဝ်းႁၢင်ႈၼႃႇ ၸဝ်ႈၵေႃႈႁႂ်ႈၼႃႇ ၼႆႉပီႈၼႃႇ ဢၼ်ၸဝ်ႈၵေႃႈၼႃႇ ၸဝ်ႈသဝ်း ဢၼ်ၼႆႉၼႆႉၼႃႇ ဢလၢႆးၵေႃႈ ပဵၼ်သိင်ႇ ၶဝ်ႈမႃး လွင်ႈၸွင်ႇႁဵတ်းႁႂ်ႈတႄႉ တူၺ်းၼႆႉၵေႃႈ ပွတ်းၸႂ်ယႃႈ ဢုပႃႇ လူင်ၶၼ်ႇၶူပ်ႇလႄႈ သြႃႇမႃႇ တူၺ်းတူၺ်းမႃး သုမ်ႇထူဝ်းၼႆႉ ဢတိလွင်ႈတႄႉၸိူင်ႉၼႆ သုမ်ႇထူဝ်းၼႆႉ ၼႃႈၶၢတ်ႇတႄႉ ဢၼႃႈၶၢတ်ႇ မၢင်ၸိူဝ်းၶႃႈယဝ်ႉၼႆႉ သုမ်ႇထူဝ်းၼႆႉတႄႉ သုမ်ႇထူဝ်းၼႆႉ ဢေႃႈ တေႃႇ ၸိူင်ႉၼႆ ၼႆႉပီႈၼႆႉ ပီႈငႃႇ ၼႆႉပီႈငႃႇ ၸွမ်းၼင်ႇၶႃႈ ၼႆႉပီႈငႃႇ ၼွင် ဢသၢၵ်ႈၶွင် ၶွင်တႄႉ တူဝ် သုမ်ႇထူဝ်းၼႆႉ ၵေႃႈပဵၼ် ၵိၸ်ႉၸၼႆႉ မႃးပီႈတၵ်ႉလႆႈလူႇတွၼ်ႈ ၶိုၼ်းသၵ်းတေ ၶွင်တႄႉ ၵေႃႈပဵၼ်ၸိူင်ႉၼႆ ၼႃႇ ထဲမှာ မိုင်းပြီးတဲ့ ဒီထဲ ဒီမှာ မလောက်နေတာ အဲ့လောင်ထဲ ဒီထဲ အယံတက်တယ် ဒီထဲ ပေါ်ပြီးတော့ ဦးချုံပါပါနဲ့ ငါပြတ်တယ်လို့လည်း အကွာမကန်တော့ ပန်းချစ်နာ ပြနာ ဆနာ ဟောင်းနာလနာ ဟောင်းနာလနာ ဘုရားဟဲ အာမင် ဒီနေ့။